ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་མགོས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་ཁག་ནང་མཛད་མཁན་ནི་གསན་མཁན་ཆོས་རོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་ཡང་བསྐྱར་མདང་ནེ་གཙོ་བོ་རྒྱལ་སྲས་ཞི་བ་ལྷའི་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པོ་ལ་ལེའུ་10་ཡོད་མཁན་ནི་ལེའུ་གཉིས་པ་ཞུ་བའི་སྐབས། དེ་བོ་ལ་ལེའུའི་གཞུང་བཤད་པ་དང་མཚན་བསྟན་པ་སྣ་ཁ་གཉིས་ཡོད་མཁན་ནི་ལེའུའི་གཞུང་བཤད་པའི་སྐབས་ཡིན་ནོག། དེ་བོ་ལ་དེ་ནི་ང་དང་ངི་སྣ་ཁ་བཞི་ཡོད་མཁན་ནི་ནང་ནས་ད་དག་ས་སྡིག་པ་བཤགས་པའི་ཡན་ལག་ཞུས་པའི་སྐབས་ཡིན་ནོག། ད་སྡིག་པ་བཤགས་པའི་ཡན་ལག་ལ་ཡང་སྣ་ཁ་བཞི་ཡོད་མཁན་ནི་ནང་ནས་དང་པོ་རྣམ་པ་སུན་འབྱིན་པའི་སྟོབས་ཞུ་བའི་སྐབས་ཡིན་ནོག། ད་དེ་ཙོགས་སེ་སུན་འབྱིན་པའི་སྟོབས་པོ་ལ་ཡང་སྤྱིར་བཏང་ནས་སྡེ་ཚན་བཞིའི་ཐོག་པའི་ཁ་ནས་བགོས་ཏེ་གསུང་བ་མཛད་ད་ནོག། གསུངས་པ་སང་དེ་ནང་ནས་དེ་ནི་མགོ་མ་ཁྱེར་ཏེ་ན་ང་དང་སྡིག་པ་བསགས་མཁན་ནི་ལས་པོ་མ་ནི་སྣ་ཁ་མང་པོ་ཞིག་ཡོད་མཁན་ལ་དེ་ནི་རང་རང་སོ་སོའི་ཐུགས་སེམས་མི་ཐོག་པའི་ཁ་ནས་ཡིད་དུ་བཅོས་ཏེ་བརྟག་དཔྱད་བཅོས་ཏེ་ད་དེ་བོ་མ་ནི་འགྲིག་ག་མི་རུག་བསམ་མཁན་ནི་ཐོག་ནས་འགྱོད་པ་སྐྱེས་ཏེ་དེ་ནི་ང་དང་བཤགས་པ་ཕུལ་ཅེས་གཅིག་ནང་། གཉིས་པ་བོ་ལ་དེ་ནི་ག་ཟུག་ང་དང་མགྱོགས་པ་ནང་མགྱོགས་པ་ཤི་མི་བྱ་ཧེ་བསམ་མཁན་ནི་ང་དང་སེམས་མི་ནང་གོ་དེ་ཙོགས་སེ་ཐེ་ཚོམ་ལངས་ཏེ་འོ་ད་དེ་ནི་དེ་བོའི་ཁ་ནས་ང་དང་བཤགས་པ་ཕུལ་ཅེས་ཤིག་ནང་། གསུམ་པ་བོ་ཁྱེར་ཏེ་ན་ངས་དག་ས་ཚགས་པ་བསགས་ཏེ་ཡོད་མཁན་ནི་སྡིག་པ་བོ་ཚང་མ་བདེན་པ་རང་མ་ནི་དོན་དག་ཅང་གང་མེད་མཁན་ཅིག་ག་དེ་ནི་བསགས་ཏེ་ཡིན་མཁན་བོ་ངས་བསམ་པ་མང་པོ་ཞིག་བཏང་སྟེ་ཧ་གོ་རུག་གསུངས་པ་དེ་ཟུག་གི་ཐོག་པའི་ཁ་ནས་ཡང་ང་དང་འགྱོད་པ་སྐྱེས་ཏེ་བཤགས་པ་ཕུལ་ཅེས་ཤིག་ནང་། ད་སྣ་ཁ་བཞི་པ་བོ་ཁྱེར་ཏེ་ན་བདེན་པའི་ཨི་ཙོགས་སེ་ང་དང་བཤགས་པ་མ་ཕུལ་ན་དེ་ནི་ཐག་ཆད་དེ་ཨི་བའི་རྣམ་སྨིན་པོ་ང་རང་རང་སྨིན་ཅེས་ཡིན་ནོག་གསུངས་པ་སང་དེ་རྣམ་སྨིན་པོ་སྨིན་ན་ད་ང་མ་ནི་འགྲིག་ཅེས་མི་རག་བསམ་མཁན་ནི་རྣམ་སྨིན་ལ་འཇིགས་ཏེ། འོ་དེ་འཇིགས་པ་ནང་རགས་ཏེ་དེ་ནི་ང་དང་བཤགས་པ་ཕུལ་ཅེས་སྣ་ཁ་བཞི་ཡོད་དེ་ནོག། འོ་ད་དེ་བའི་ནང་ནས་ད་ང་དང་ཀ་བོ་ཁྱེར་ཏེ་ན་གཉིས་པ། ཞུ་ཚར་ཏེ་དང་པོ་ནང་གཉིས་པ་ཞུ་ཚར་ཏེ་གསུམ་པ་བོ་ཡིན་ནོག་ད། ཀ་བོ་གསུམ་པ་བོ་དེ་ནི་ང་དང་ཡིན། དེ་བོའང་དེ་ནི་ང་དང་གསལ་པོ་བྱོན་ཚར་ན་མགོ་མ་བོ། ཕྱོགས་རྣམས་ཀུན་ཏུ་བཞུགས་པ་ཡི། རྫོགས་སངས་རྒྱས་དང་རྒྱལ་བའི་སྲས། ཐུགས་རྗེ་ཆེན་པོ་མངའ་རྣམས་ལ། ཐལ་མོ་སྦྱར་ཏེ་གསོལ་བ་ནི། ཟེར་ཏེ་དེ་ནི་ཐུར་ལ། ད་ཁ་ཟུག་ང་དང་ཤོ་ལོ་ཀ་དེ་ནི་ཉེས་པ་དུ་མས་སྐྱོན་ཆགས་པའི། སྡིག་ཅན་བདག་གི་སྡིག་པ་གང་། ཤིན་ཏུ་མི་བཟད་བགྱིས་པ་དེ། ཐམས་ཅད་འདྲེན་པ་རྣམས་ལ་བཤགས། གསུངས་ས་མཛད་མཁན་དེ་བར་དུ། འོ་ད་དེ་ནི་ཀ་བོ་ཁྱེར་ཏེ་ན། ཙམ་ཞིག་སྡིག་པ་བཅོས་ཏེ་ཡོད་ནའང་བཅོས་ཚར་མཁན་པོ་དེ་ཚང་མ་ང་དང་མ་སྣ་ཁ་མ་མང་པོ་ཞིག་གི་ཐོག་པའི་ཁ་ནས་ང་དང་བཅོས་ཏོ་བསམ་མཁན་ནི་དེ་བོ་ལ་བརྟག་པ་གི་བརྟག་དཔྱད་བཅོས་ཏེ་འགྱོད་པ་སྐྱེས་ཏེ་བཤགས་པ་ཕུལ་མཁན་པོ་ཡིན་ནོག། ད་གཉིས་པ་བོ་ཁྱེར་ཏེ་ན་དེ་ནི་ག་ཟུག་མགྱོགས་པ་ནང་མགྱོགས་པ་ཤི་མི་བྱ་ཧེ་བསམ་མཁན་ནི་རང་སེམས་སི་ནང་ང་དོགས་པ་ནང་ཐེ་ཚོམ་ཡོང་མཁན་དེ་བོའི་ཐོག་པའི་ཁ་ནས་ང་དང་བཤགས་པ་ཕུལ་མཁན་པོ། བདག་ནི་སྡིག་པ་མ་བྱང་བས། སྔོན་དུ་འགུམ་པར་འགྱུར་དུ་མཆི། ཇི་ལྟར་འདི་ལས་ངེས་ཐར་པ། མྱུར་བའི་ཚུལ་གྱིས་བསྐྱབ་ཏུ་གསོལ། དེ་ན་གཙོ་བོ་ཡིད་བརྟན་མི་རུང་འཆི་བདག་འདི། བྱས་དང་མ་བྱས་མི་སྡོད་པས། ན་དང་མི་ན་ཀུན་གྱི་ཡང་། གློ་བུར་ཚེ་ལ་ཡིད་བརྟན་མེད། གསུངས་པ་མཛད་མཁན། འོ་ད་དེ་ཙོགས་སུ་ཤོ་ལོ་ཀ་གཉིས་སུ་ཡོད་དེ་ནོག། ད་དེ་ནི་དེ་ཐུར་བའི་ནས་ཀ་བོ་ཁྱེར་ཏེ་ན་ང་དང་ ད་ང་དང་ཤི་ཅེས་སི་དུས་པོ་ལ་མ་ནེ་ཀའོ་ཨི་དུས་པོ་རང་ཡིན་ཟེར་ཏེ་ཐག་ཆད་ནེ་ཉན་ཅེས་ཅན་ཅིག་མ་ནེ་མི་རུག། སོང་པ་སང་ད་ང་དང་ཡིན་ཅི་ཆོག་ག་རེ། ཐག་ཆད་ལེན་མི་ཉན་ཅེས་མ་ཚད་པའི་ང་དང་ཨི་བསགས་སེ་ཡོད་ཁན་ནི་སྡིག་པ་བོ་ཚང་མ་མ་ནེ་དོན་དག་མ་ནེ་མེད་ཁན་ཅིག་ག་མ་སྡིག་པ་མང་པོ་ཞིག་བསགས་འདུག། སོང་པ་སང་དེ་དོན་མེད་དེ་སྡིག་པ་ཚང་མ་ང་མ་ནེ་ཁུར་ཏེ་ཆ་ཉན་མེད་རག་བསམ་ཁན་ནི་འགྱོད་པ་ནང་རགས་ཏེ་བཤགས་པ་ཕུལ་ཅེས་ཅན་པོ་ད་མདང་ང་ལ་དེ་ནི་ཀ་ཟུག་གོ། ཐམས་ཅད་བོར་ཏེ་ཆ་དགོས་པར། བདག་ནི་དེ་ལྟར་མ་ཤེས་པ། མཛའ་དང་མི་མཛའ་དོན་གྱི་ཕྱིར། སྡིག་པ་རྣམ་པ་སྣ་ཚོགས་བྱ། གསུངས་སེ་ཡོད་ཁན་དེ་ནི་ཐུར་ལ་ཡིན་ནོག། འོ་ད་དེ་ནང་འཕྲོས་ཏེ་དེ་རིང་ང་དང་འཕྲོས་ས་གཙོ་བོ་ཁྱེད་ལྟ་ན་དོན་དག་མེད་ཁན་ནི་སྡིག་པ་མ་མང་པོ་ཞིག་བསགས་འདུག། དེ་བོ་དེ་ནི་ང་ཁུར་ཏེ་ཆ་ཉན་མེད་རག་བསམ་ཁན་ནི་འགྱོད་པ་ནང་རགས་ཏེ་བཤགས་པ་ཕུལ་ཅེས་ཅན་པོ་ཡིན་ནོག། འོ་དེ་བོ་ལ་དེ་ནི་ང་དང་རྩ་བའི་ནང་ནེ་དེ་བོ་གསུངས་པ་མཛད་དེ་འདུག་པ། རེ་ཞིག་གསོན་ཚེ་འདི་ཉིད་ལའང་། མཛའ་དང་མི་མཛའ་དུ་མ་འདས། དེ་དག་དོན་དུ་བྱས་པའི་སྡིག། མི་བཟད་གང་ཡིན་མདུན་ན་གནས། གསུངས་པ་མཛད་དེ། ད་འི་བོའི་ནང་ཅི་གསུངས་སེན་ཀྱག་ཞུ་ན། རེ་ཞིག་གི་ཞུ་བ་ན་མཉམ་པོ་དུས་ཤིག་གི་ཁ་ཞུ་ནོག། ཀ་དུས་དང་པོ་དེ་ནི་གོ་མ་ང་དང་དག་ས་མི་ཚེ་ཙོགས་ཤིག་གི་ཁ་བསམ་བློ་བཏང་ན་ཡང་། ང་དང་གསོན་པོ་ཨ་གནས་ཏེ་ཡོད་ཁན་ནི་ང་མཛའ་བོ་ངོ་ཤེས་མི་མ་མང་པོ་ཞིག་ཡོད་པིན། དེ་ནི་ཨི་ཀ་བོ་ཁྱེད་དེ་ནི་ང་དག་ས་ཀ་ཚག་པ་ཞིག་ང་ལུས་ཏེ་ཡོད། དེ་དུས་པའི་ཚག་པ་དེ་ངའི་མི་ཚེ་བའི་དེ་ནི་གོ་མའི་མི་ཚེ་ཙོགས་པའི་ཁ། མཛའ་དང་མི་མཛའ་དུ་མ་འདས་ཟེར་ཏེ་བསམ་བློ་བཏང་སྟེ་ཁྱེར་ན་བདེན་པ་རང་ང་དེ་ནི་ཀ་ཟུག་མཛའ་བོ་ཉེ་མོ་ཡོད་ཁན་གཉེན་དྲུང་པོ་ཡོད་ཁན། ཡ་དེ་ན་ཙོགས་པ་དེ་ནི་ང་ཐད་པོ་མི་ཐད་ཁན་མ་དགའ་ཁན། འོ་དེ་ཙོགས་སེ་དེ་ནི་ང་དང་མ་འགྲིག་ཁན་ནི་མི་མ་མང་པོ་ཞིག་ཁྱེད་དེ་ན་བདེན་པའི་རང་འཇིག་རྟེན་ནི་ཡིད་ན་ཐོག་པའི་ཁ་སྐྱེ་བ་ལེན་ཏེ་དེ་ནི་ཤི་ཚར་ཁན་ནང་མ་མང་པོ་ཡོང་སོང་། སོང་པ་སང་ནི་བདེན་པའི་ཀ་དུས་ཤིག་གི་ཁ་ནི་དེ་ནི་དེ་ཟུག་མི་རེའང་ཡོད་པིན། ཀ་བོ་ང་མ་ཕན་ཐོགས་ཆེན་མོ་བཏང་ཁན་ནི་མི་རེ་ཁ། ཀ་དུས་ཤིག་གི་ཁ་ནི་དེ་ཟུག་མི་ཞིག་ཡང་ཡོད་པིན། ང་མ་གནོད་པ་རྐྱང་སྐྱལ་ལིན་འདུག་ཁན། ང་ནམ་ཡིན་ནའང་དེ་ནི་ཀ་ཟུག་ང་དང་མ་འགྲིག་ཁན་ནི་ཚུལ་ལ་དེ་ནི་ང་སྐྱོན་བརྗོད་བཅོ་འདུག་ཁན། སོང་པ་སང་ནི་དེ་ཙོགས་སུ་ཁོང་ཚང་མའང་བདེན་པ་རང་དེ་ནི་ངའི་ཚེ་སྟོད་པོ་ལ། དེ་ནི་ང་ཨི་ཏུ་ཡོད་དེ་ཡོད་དེ་ཅིག་ནང་ངའི་མིག་གིས་མཐོང་མཐོང་ཅིག་ནང་ཁོང་ཚང་མའང་གྲོངས་ཚར་ཁན་གྱུར་ཏེ་ཡོད་གསུངས་སེན་ཀྱག་ད། སོང་པ་སང་ནི་ཨི་བོའི་ཁ་ང་དང་སྔན་མ་དེ་ནི་ང་དང་ད་དག་ས་ང་དང་ཁོང་མཁས་པ་ཞིག་བཞུགས་ཏེ་ནོག། དེ་ནི་ཁོང་ངི་རང་ངི་དེ་ནི་ཀ་བོ་ཁྱེད་དེ་ན་ནང་ཚང་པའི་ནང་སྔན་མ་ཁོང་རང་ཆུང་དུས་ལ་སློབ་སྦྱོང་བཅོ་ཙ་ན་ཡང་ན་ཁོང་རང་དེ་ནི་ཀ་ཟུག་དེ་ནང་ཁང་པ་བའི་ནང་བཞུགས་ཙ་ན་ཡང་ནང་ན་མི་12ཡོད་ཟེར་ཏེ་གསུངས་འདུག་ག་ལ། ད་དེ་སྟེ་ནི་ཁོང་སློབ་སྦྱོང་བཅོས་ཏེ་མཁས་པ་གྱུར་ཏེ་དེ་ནི་བདེན་པའི་སྤྱི་ཚོགས་སི་རྟ་ནི་ཁ་ཞབས་ཕྱི་མ་རྒྱ་ཆེན་མོ་ཞུ་ཅིག་ནང་དེ་ནི་ཀ་ཟུག་ཁོང་པ་དགུང་ལོ་འགྲིག་ཙམ་མཐོན་པོ་སྐྱོད་ཚར་བའི་སྟིང་ནེ་ཁོང་ཡང་སྐྱར་ཁོང་རང་རང་ངི་ནང་ལོག་སྟེ་སྐྱོད་ཙ་ན་དེ་ནི་མི་བདེན་པ་རང་མི་12དེ་ན་རང་གྲངས་སྐལ་སི་སི་ཁྱོང་ན་འདུག་གསུངས་འདུག་བ། ཡིན་ནའང་དེ་མི་ཚང་མའི་ནང་ནེ་ད་སྔན་མ་ཁོང་ནང་བཞུགས་ཁན་པའི་དེ་ན་མི་བོ་ཚང་མ་འདུག་ག་ཟེར་ན་དེ་ན་མི་ཚང་མ་མ་ནེ་མི་རུག། མི་མང་པོ་ཞིག་དེ་ནི་ཀ་བོ་དེ་བའི་ནང་འགྱུར་བ་སོང་ཚར་ཏེ་འདུག་གསུངས་པ་དེ་འདུག་བ། ཀ་བོ་ཁྱེད་དེ་ན་ཁ་ཅིག་ནི་མི་གཞན་མའི་ནང་ང་སོང་། ཁ་ཅིག་ནི་དེ་ནི་གཞན་མའི་ནང་ནེ་རང་ནང་ཡོངས་ཏེ་ཡོད་ཁན་ནི་མི། དེ་ནི་ཁ་ཅིག་ནི་གྲོངས་ཏེ་ཡོད་ཁན། འོ་དེ་ཙོགས་སུ་དེ་ནི་མ་དོན་དག་པོ་ནང་ཁང་པ་གཅིག་པའི་ནང་ང་ཙོགས་ཤིག་བསམ་བློ་བཏང་སྟེ་ཁྱེར་ན་ཡང་། བདེན་པའི་རང་མ་ནེ་འགྱུར་བ་མ་ཆེན་མོ་ཞིག་ཡོངས་སྟངས་ཏོག་དུས་ཐུང་ངུ་ཅིག་གི་ནང་གསུངས་པ་མཛད་འདུག། སོང་པ་སང་འོ་ན་ཙོགས་པ་དེ་ནི་ང་དང་རང་རང་སོ་སོའི་ཀ་བོ་ཁྱེད་དང་མི་ཚེ་ནང་འབྲེལ་ཡོད་ཁན་ནི་ཐོག་པའི་ཁ་བསམ་བློ་བཏང་སྟེ་ཁྱེར་ན། ང་དང་རང་ངི་མི་ཚེ་ཚེ་སྟོད་དེ་མི་ཚེ་བསམ་བློ་བཏང་སྟེ་ཁྱེར་ན་ཡང་རང་མ་དགའ་ཁན་མ་འགྲིག་ཁན་རང་ཐད་པོ་ཡོད་ཁན་དགའ་མོ་ཡོད་ཁན་ཙམ་ཞིག་ཡོད། དེ་ནི་ཁོང་ཚང་མ་ཡང་དེ་ནི་རང་ན་མཉམ་པོ་ད་རུང་ག་ཟུག་ང་དང་ཅི་ཆོག་ག་རེ་བརྟན་པོ་ཞིག་བཅོས་ཏེ་ལུས་ཐུབ་ཅེས་མེད་ཁན་པོ་རང་བསམ་པ་བཏང་ཉན་ཅེས་ཅན་ཡིན་ནོག། འོ་དེ་ཡིན་ཁན་པའི་བྱས་ཏེ་ད་ང་དེ་ཚེ་སྟོད་པོ་ལ་ཡང་མི་དགའ་ཁ་དང་མི་དགའ་ཁན་མ་མང་པོ་ཞིག་དེ་ནི་གྲོངས་ཚར་ཏེ་ཡིན་གསུངས་ནོག། ད་ཡིན་ན་ཡང་དེ་དག་དོན་དུ་བྱས་པའི་སྡིག། མི་བཟད་གང་ཡིན་མདུན་ན་གནས། ད་ཡང་ཨི་བི་ཁ་དེ་བོ་བསམ་པ་ཡོང་ཀྱག་གི་ངའི་དག་ས་ཚག་པ་ཙམ་ཞིག་དེ་ནི་ངའི་སྡིག་པ་ཞིག་བསགས་ཏེ་ཡོད་འགྲོ། དེ་ཚང་མ་ཁྱེད་དེ་ན་ ཁོང་ཚང་མའི་ཕི་ཡ་བཅོས་པིན། ཀ་བོ་ཁྱེད་དང་ངས་ཁོང་ཚང་མ་ཟེར་ན་མཉམ་པོ་དེ་ན་ན་ཤུགས་ཆེ་རིག་པོ་སུའི་ཕི་ཡ་བཅོ་ནོག་ཟེར་ན་རང་དེ་ནི་ཀ་བོ་མཛའ་བོ་ཉེ་མོ་རང་ནང་ཁང་པའི་མི་དེ་ཚང་མའི་ཕི་ཡ་བཅོས་པིན། དེ་ཚང་མའི་ཕི་ཡ་བཅོས་པ་སང་ད་དེ་ཙོགས་སི་སྡིག་པ་བོ་མ་ནི་ཙམ་ཞིག་སྡིག་པ་ཆེན་མོ་བསགས་ཏེ་ཡོད་ནའང་ཞུ་ནོག་ད། དེ་ཙོགས་སི་སྡིག་པ་ཅི་འདྲ་ཞིག་བསགས་ཏེ་ཡོད་ནའང་དེ་ཚང་མ་དེ་ནི་ཁོང་ནི་དོན་དག་ག་བཅོས་པ་སང་ཁོང་རང་གུན་ནི་དེ་སྡིག་པའི་འབྲས་བུ་མྱོང་དགོས་ཤེས་ཅན་ཅིག་ཡིན་ནོག་མ་ནི་ངས་ད་དེ་སྡིག་པའི་འབྲས་བུ་མྱོང་དགོས་ཤེས་ཅན་ཅིག་ཅང་གང་མིན་འགྲོ་བསམ་མཁན་ནི་བསམ་པ་ཡང་སྐྱེད་ཀྱག་ཅིག། གཉིས་ནས་དེ་ནས་ཁོང་ཚང་མའི་ཕི་ཡ་ཁྱེད་དེ་ན་ངལ་བསགས་ཏེ་ཡོད་མཁན་ནི་སྡིག་པ་ད་རང་རང་ཕྱོགས་གཅིག་པོ་མིན་པ་ཀ་བོ་ཁྱེད་དང་རང་དགྲ་བོའི་དོན་དག་ངལ་བསགས་ཏེ་ཡོད་མཁན་ནི་སྡིག་པ་ད་དེ་འོང་མ་ནི་སྡིག་པ་ཆེན་མོ་བསགས་ནོག་པ། རང་མ་ཐད་མཁན་ནི་མི་ནང་འབྲེལ་ཏེ་བསགས་མཁན་ནི་སྡིག་པའོ། དེ་ནས་སྡིག་པའི་ནང་ནས་མ་ནི་སྡིག་པ་ཤུགས་ཆེན་མོ་དེ་ནས་ཀ་བོ་ཁྱེད་དེ་ན་ཞེ་སྡང་དང་འབྲེལ་ཡོད་མཁན་ཁྲོ་ནང་འབྲེལ་ཡོད་མཁན་ཁོང་ཁྲོ་ནང་འབྲེལ་ཡོད་མཁན་ཁྲག་རླུང་ནང་འབྲེལ་ཡོད་མཁན་ནི་སྡིག་པ་ཞིག་གྱུར་པ་སང་དེ་ནས་དེ་སྡིག་པའོ་ཚང་མའི་སང་སྡིག་པ་ཆེན་མོ་ཞིག་ཡིན་ཀྱག། འོ་དེ་ཡིན་མཁན་པ་བཞག་སྟེ་དེ་ནས་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ཞེ་སྡང་ལྟ་བུའི་སྡིག་པ་མེད། བཟོད་པ་ལྟ་བུའི་དཀའ་ཐུབ་མེད། དེ་བས་བཟོད་པ་ནན་ཏན་དུ། སྣ་ཚོགས་ཚུལ་གྱིས་བསྒོམ་པར་བྱ། གསུངས་པ་མཛད་དེ་འདུག་པ། དེ་ནས་བདེན་པའི་རང་ང་དང་ཁྲོ་ཡོངས་ཏེ་ཡོད་མཁན་ནི་སང་ཚ་དག་པའི་སྡིག་པ་ཆེན་མོ་ཞིག་ཡོང་བ་མ་ནོག། དེ་ཡིན་མཁན་པ་བཞག་སྟེ་ཁྲོ་མེད་མཁན་ཅོ་ཅེས་སི་དགེ་བ་སང་ཚ་དག་པའི་དགེ་བ་ཞིག་མེད་ཀྱག། དེ་ནས་ཁྱེད་རང་ཙམ་ཉན་མཁན་ཁྲོ་མེད་མཁན་ན། དེ་ནས་ཀ་ཟུག་ང་དང་ཅོ་ཅེས་ཅན་ནི་དགེ་བ་རིགས་ལ་འབད་བརྩོན་ཅོ་ཟེར་ཏེ་གསུངས་འདུག་པ། འོ་དེ་ཡིན་མཁན་པ་བཞག་སྟེ་ད་ང་དང་རང་གཅིག་པོ་མིན་པ་གཞན་དང་འབྲེལ་ཡོད་མཁན་གཞན་ནི་ནང་ནས་རང་མ་དགའ་མཁན་མ་ཐད་མཁན་ནི་མི་ནང་འབྲེལ་ཡོད་མཁན་ནི་སྡིག་པའོ་སང་ན་དེ་སྡིག་པའོ་མ་ཉེས་པ་ཆེན་མོ་ཡིན་ཀྱག། འོ་དེ་ཟུག་ཡིན་མཁན་པ་བཞག་སྟེ་ད་དེ་ཙོགས་སི་སྡིག་པའོ་དེ་ནི་ཅི་ཡིན་ཀྱག་ཞུ་ན་ད་མ་ནི་མ་མང་པོ་ཞིག་བཅོས་ཏེ་ཡོད་པིན། དེ་ཟུག་གི་བསགས་ཏེ་ཡོད་མཁན་ནི་ཉེས་པའོ་གསུངས་སེ། མི་བཟད་པ་སོང་ན་མཉམ་པོ་དེ་ནི་དེ་སྡིག་པ་བོ་ཁྱེད་དེ་ན་མ་ནི་མང་སྟེའང་སྡིག་པ་ངན་པ་སོག་པོ་ངན་པ་ཡིན་ཞུ་ཀྱག་ད། ད་རེས་ང་ལ་ཞུ་བ་ཙོགས་ཞེ་སྡང་ནང་འབྲེལ་ཡོད་མཁན། འོ་དེ་ན་ཙོགས་དེ་ནི་ང་དང་སྡིག་པའི་ནང་ནས་པད་མ་ནི་སྡིག་པ་ཆེན་ཁྲེ་རེ་ཞུ་ཀྱག་ད། ང་དང་ཉེས་པའང་མ་ཆེན་ཁྲེ་ཡོང་ཅེས་ཅན། དེ་ངོ་ཀ་བོ་ཁྱེད་དེ་ན་རྟིང་མཇུག་ང་དང་དེ་སྡིག་པའི་ཉེས་པའི་འབྲས་བུ་ཁྱེད་དེ་ན་རང་ངར་སྡུག་བསྔལ་མ་མང་པོ་མྱོང་དགོས་ཤེས་ཡོད་མཁན། ཀ་བོ་ང་དང་སྡུག་བསྔལ་ཡིན་ནའང་ཚོར་བ་སྡུག་བསྔལ་ཤུགས་ཆེན་པོ་མྱོང་དགོས་ཤེས་ཡོད་མཁན། དུས་སུ་ཐོག་པའི་ཁ་ནང་དུས་མ་མང་པོའི་རིང་ང་མྱོང་དགོས་ཤེས་ཅན་གྱི་སྡིག་པ་འོ་དེ་ཟུག་ཡིན་པའི་སྡིག་པ་ཤིན་ཏུ་མི་བཟད་པ། གང་ཡིན་མདུན་ན་ན་ཟེར་ཏེ་ད་དེའོ་དེ་ནི་ང་དང་ཅི་ཆ་ཀྱག་ཞུ་ན། ད་དེ་བསགས་ཏེ་ཡོད་མཁན་ནི་སྡིག་པ་བོ་ཁྱེད་དེ་ན་ག་རུ་བསགས་ཀྱག་ཞུ་ན་ང་དང་རང་ཡིན། ཀ་བོ་ཁྱེད་དེ་ན་སེམས་མི་མདུན་ཁོ་རེ་ཁ། ད་སེམས་མི་མདུན་ཁོ་རེ་ཁ་ཟེར་ན་དེ་ནི་བག་ཆགས་ཀྱི་དེ་ནི་ང་དང་ཚུལ་ལ་རང་ཀ་བོ་ཁྱེད་དེ་ན་བོར་ཏེ་ཆ་ཅེས་རང་བསགས་ཡིན་ཆ་ཅེས་མེད་ནི་དེ་ནི་ང་དང་ཡང་ཅང་གང་མེད་མཁན་གྱུར་ཆ་ཅེས་ཤིག་ནང་གཞུང་གཅིག་ནི་དེ་ནི་ཁོ་ཚར་ཆ་ཅེས་ཤིག་ནང་གཞུང་གཅིག་ནི་དེ་ནུས་པ་བོ་བཤགས་པ་མ་ནི་མ་ཆོ་བ་དེ་ནི་ག་ཟུག་ནུས་པ་མེད་མཁན་སོང་དང་ཅི་ཞིག་ཡིན་ཀྱག་ཞུ་ན་འོ་ད་དེ་ཟུག་མ་ནི་མེད་ཀྱག་ཞུ་ཀྱག་ཧ་ལ་ནི། སོང་པ་སང་ནི་དེ་བོ་ཁྱེད་དེ་ན་ང་དང་གཞན་མ་ཞིག་ག་སྨིན་ཅེས་ཅན་ཅིག་ཡང་མེད་ནོག་ལ། དེ་ནི་ཀ་ཟུག་ང་དང་གཞན་མའི་དོན་དག་ལ་བསགས་ཏེ་ཡོད་ནའང་གཞན་མའི་དོན་ལ་བསགས་ཏེ་ཡིན་མཁན་པའི་བཞག་སྟེ་གཞན་མ་སྨིན་ཅེས་ཅན་ཅིག་ཡང་མེད་ནོག་ལ། དེ་ནི་ཁོ་ཅང་གང་མེད་མཁན་སོང་དང་ཅེས་ཅན་ཅིག་ཡང་མེད་ནོག། དེ་བོ་གཞན་མའི་དོན་ལ་བསགས་པ་ནའང་སྡིག་པའི་འབྲས་བུ་རང་མྱོང་དགོས་སོ་ཀྱག། རང་ཐོ་རེ་ཤི་ཚར་པའི་སྟེང་ནས་དེ་བོ་རང་མྱོང་དགོས་ཤེས་ནོག་མ་ནི་གཞན་མའི་དོན་ལ་བསགས་མཁན་པའི་བཞག་སྟེ་གཞན་མའི་མྱོང་དགོས་ཤེས་ཅན་ཅིག་གྱུར་ཏེ་མེད་ཀྱག་ཅེས་ཞུ་ན་རང་ང་བསགས་ཏེ་ནོག་གསུང་བ་མཛད་དེ་ནོག། གཉིས་པ་ནི་རང་བསགས་མཁན་ནི་ཀ་བོ་དེ་སྡིག་པ་བོ་ཁྱེད་དེ་ན་མེད་མཁན་སོང་དང་ཅེས་མིན་པ། དེ་ནི་བག་ཆགས་མ་ནི་བོར་ཏེ་ཡོད་པ་དེ་བག་ཆགས་ཚང་མའི་ཁ་ནི་དེ་ནི་རང་ང་ད་སྐྱེ་བ་རྟིང་མ་ལེན་ཅེས་ཅན་པའི་ཁ་བག་ཆགས་ནང་འབྲེལ་ཏེ། འོ་ད་དེ་ནི་དེ་བའི་འབྲས་བུ་ཚང་མ་མྱོང་དགོས་ས་ཀྱག། སོང་པ་སང་དེ་ནི་ང་དང་ད་རང་གི་ལས་བྱ་རང་ལ་སྨིན་གསུང་བ་མཛད་སེ་ཡོད་མཁན་ནང་བཞིན་ནི་རང་བསགས་ཏེ་ཡོད་མཁན་ནི་ལས་པོ་ཁྱེད་དེ་ན་རང་འཁོར་ཅེས་ཅན་ཅིག་ནང་མེད་མཁན་སོང་དང་ཅེས་ཅན་ཅིག་མ་ནི་མེད་ཀྱག་གསུང་བ་མཛད་དེ། ད་སོང་པ་སང་ད་སང་ང་དང་རྒྱལ་པོ་ལ་གདམས་མཁན་ནི་དེ་ནི་སངས་རྒྱས་སི་མདོ་ཡིན་ན་དེ་གསུང་བ་མཛད་དེ་ཡོང་འདུག་ལེ། དུས་ཀྱིས་མནར་ཏེ་རྒྱལ་པོ་འགྲོ་གྱུར་ན། ལོངས་སྤྱོད་མཛའ་དང་གཉེན་བཤེས་རྗེས་མི་འབྲང་། སྐྱེ་བོ་དེ་ནི་གང་དང་གང་འགྲོ་ཡང་། ལས་ནི་གྲིབ་མ་བཞིན་དུ་རྗེས་སུ་འབྲང་། གསུང་བ་མཛད་དེ་ད་དེ་བོ་ཡིན་ཀྱག་ཁག་ཆེ་ཤོས་པོ། ཅི་ཡ་ཞུ་ན་དེ་ནི་ང་དང་ག་ཟུག་ང་དང་གནས་སྟངས་ཅིག་གི་བཞག་སྟེ་དུས་ཤིག་ག་ང་དང་གྲོངས་དགོས་ཤེས་ཅན་ནི་ག་ཟུག་ང་དང་ད་དུས་ཤིག་ཤར་ར་ན་དེ་ཙོགས་སི་དུས་པའི་ཁ། དེ་ནས་རང་ད་ཀ་བོ་ཁྱེད་དང་རྒྱལ་པོ་ཟེར་ར་ཚོགས་ཀུན། དེ་མ་ནི་ནོར་ལོངས་སྤྱོད་ཆེན་མོ་ཅན་ཐོབ་གོ་ས་ཆེན་མོ་ཅན། རྒྱུ་དཔལ་འབྱོར་ཆེན་མོ་ཅན་ཡིན་ནོག་པ། འོ་ད་དེ་ཙོགས་སི་དེ་ནི་ང་དང་རྒྱལ་པོའི་རིགས་ཤིག་ཙོགས་ཤིག་ཡིན་ན་ཡང་ཁོང་གྲོངས་པའི་གནས་སྐབས་ལ། དེ་ནི་འཁོར་དང་ལོངས་སྤྱོད་ཚང་མ། དེ་ནི་ག་ཟུག་ག་ མཉམ་པོ་ནང་ཆ་བྱད་ཅན་ཅིག་ཡོད་ཀྱག་ག་ཞུ་ན་དེ་ཙོགས་སེ་རྒྱལ་པོ་ལའང་མཉམ་པོ་ཆ་བྱད་ཅན་ཅིག་ཅང་གང་མེད་དེ་ནོག། ད་སོང་པ་སང་དེ་ཙོགས་སེ་ང་ཏང་མི་ཆེན་མོའི་རིགས་ཐོབ་གོ་ས་ཡོད་མཁན་ནི་རིགས་སུ་དང་སུ་ཞིག་ཡིན་ནའང་ད་དེ་ཚང་མ་དེ་ནི་རང་རང་སོ་སོའི་ལས་ག་ཟུག་ཞིག་བསགས་ཏེ་ཡོད་ནའང་དེ་བའི་མཇུག་མ་ནི་ང་ཏང་ཆ་བྱད་མེད་ནི་ཡང་ང་ཏང་ལས་བསགས་ཏེ་ཡོད་མཁན་པོ་ཁོང་རྒྱལ་པོ་ཡིན་ནོག། ཁོང་སྐུ་དྲག་ཡིན་ནོག། ཁོང་བླ་མ་ཡིན་ནོག། ཁོང་ང་ཅན་ཡིན་ནོག། ཁོང་མཚན་གནས་སུ་ཡོད་མཁན་ཡིན་ནོག་ཟེར་ཏེ་དེ་བོ་ལ་དེ་ནི་ཁྱད་ཡོད་པའི་བཅོས་ཏེ་འདུག་ཤིག་ཡོང་བ་ནོག་ཟེར་ན་འདུག་ཤིག་མ་ནི་ཅང་གང་ཡོང་བ་མ་ནོག་གསུངས་ནོག། སོང་པ་སང་ལུས་ནི་གྲིབ་མ་བཞིན་དུ་རྗེས་སུ་འབྲང་ཟེར་ཏེ་ནི་ང་ཏང་ལུས་དང་གྲིབ་མ་གཉིས་ཀ་མཉམ་པོ་ཆ་ཙོགས་ཨ། འོ་ད་ང་ཏང་དག་ས་ལས་དང་སྒྲིབ་པ་གཉིས་ཀའང་དེ་ནི་ང་ཏང་མཉམ་པོ་ཆ་དགོས་སོ་ནོག་གསུངས་ནོག། རང་ལས་བསགས་མཁན་པའི་རྗེས་སུ་དེ་བས་དེ་ནི་ང་ཏང་ཙམ་ཞིག་ཉེས་པ་ཡོང་ཅེས་ཡོད་ན་དེ་ཉེས་པ་བོ་རང་རང་སོ་སོའི་འཇིང་ཐག་པའི་ཁ་ཁུར་ཏེ་ཆ་ཙོགས་ཨ། འོ་ད་དེ་ནི་ང་ཏང་རང་མིན་ཅེས་ཅན་ནི་ལས་ཤིག་ཁུར་ཏེ་ཆ་ཅེས་མེད་ནི་ཡང་ང་ཏང་རང་མི་མིན་ཅེས་ཤིག་དེ་ཟུག་ཤིག་ཡོང་བ་ནོག་སང་འདུག་ཤིག་མ་ནི་ཅང་གང་ཡོང་བ་མ་ནོག་ཟེར་ཏེ་གསུངས་པ་མཛད་དེ་ཧ་ལ། ད་དེ་ཁ་ནི་དེ་ནི་ང་ཏང་ཤོ་ལོ་ཀ་གཉིས་པ་བའི་ནང་ང་ཅི་གསུངས་སུ་ཀྱང་ཞུ་ན། དེ་ལྟར་བདག་ནི་གློ་བུར་ཞེས། བདག་གིས་རྟོགས་པར་མ་གྱུར་པས། གཏི་མུག་ཆགས་དང་ཞེ་སྡང་གིས། སྡིག་པ་རྣམ་པ་དུ་མ་བྱས། གསུངས་པ་མཛད་དེ་འདུག་པ། ད་བདེན་པའི་རང་དེ་ལྟར་ཞུ་ན་ང་ཏང་མདང་སྔ་ནས་ཕན་ལ་ཀའོ་དག་ས་ཡི་ཅི་ཞུ་ཆོག་ག་རེ། བསགས་ཏེ་ཙམ་ཞིག་ང་ཏང་སྡིག་པ་བསགས་ཏེ་ཡོད་མཁན་ག་ཟུག་ང་ཏང་གོ་མ་སྡིག་པའི་རྣམ་གྲངས་མ་མང་པོ་བསགས་ཏེ་ཡོད་མཁན་ལ་འགྱོད་པ་སྐྱེས་ཏེ་སྐྱེ་དགོས་ཤེས་ཅན་ཁག་ཅན་ནི་ཚུལ་ལ་གསུང་མཁན་ནང་། དེ་ན་ཙོགས་པ་དེ་ནི་ང་ཏང་མགྱོགས་པ་ན་མགྱོགས་པ་ཤི་ཆེ་ཆེ་ཆེ་ནི་ཐེ་ཚོམ་ནང་རགས་ས་དེ་ནི་ང་ཏང་ཀའོ་ང་ཏང་བཤགས་པ་ཕུལ་དགོས་ཤེས་ཡིན་ནོག་གསུང་མཁན་དང་། དེ་མ་ཚད་པའི་ད་དེ་ནི་ང་ཏང་དོན་མེད་ལ་བསགས་ཏེ་ཡོད་མཁན་ནི་སྡིག་པ་ཙམ་ཞིག་ཡོད་ན་ཡང་འོ་དེ་ཙོགས་སེ་དེ་ནི་ང་ཏང་སྡིག་པ་བསགས་ཏེ་ཡོད་མཁན་དུ་མ་འགྲིག་ཏོ་བསམ་མཁན་ནི་བསམ་པ་ནང་རགས་ཏེ་འོ་ད་ང་ཏང་བཤགས་པ་ཕུལ་དགོས་ཤེས་ཡིན་ནོག་ཟེར་ཏེ་གསུང་བ་མཛད་མཁན་ནི་དེ་དོན་དག་པ་ཚང་མ་ཞུ་ནོག། ད་བདག་ནི་གློ་བུར་ཞེས་གསུངས་ན་མཉམ་པོ་ད་ངས་བདེན་པའི་རང་ཨི་ཚང་མ་ཀ་བོ་ཁྱེད་དང་ང་རང་རང་དུས་ཐུང་ངུན་ཅིག་གི་ནང་བསྐུར་བ། མ་ནེ་མི་ཚེ་མ་ནེ་མང་པོ་ཞིག་ཡུན་རིང་མོ་ཞིག་མ་ནེ་མེད་མཁན། དེ་ན་ནང་དེ་ནི་ང་ཁྱེད་དེ་ན་ང་ཏང་མ་ནེ་མགྱོགས་པ་ན་མགྱོགས་པ་ད་ང་ཏང་སྐྱེས་ཏེ་དེ་ནི་ཤི་ཅེས་པོ་ལ་ཡུན་རིང་མོ་ཞིག་མ་ནེ་ལུས་མ་དགོས་པ་ཧུན་མེད་ལ་ཞུ་ནོག་ད། ཧུན་མེད་ལ་ང་ཏང་ཨི་ཙོགས་ཤིག་ཤི་དོང་ཞིག་སོང་བཏང་སྟེ་ཤི་ཆ་ཅེས་ཅན་ཅིག་ཡིན་ནོག་བསམ་མཁན་ནི་བསམ་པ་རིག་མ་ནེ་མ་འཁོར་ལ་མ་མཁྱེན་གསུང་བ་མཛད་དེ་ད། རྟོགས་པར་མ་གྱུར་པ་ཟེར་ན་མཉམ་པོ་དེ་ཙོགས་ཤིག་ང་མ་ནེ་བསམ་པ་མ་ནེ་མ་འཁོར། དེ་ཙོགས་ཤིག་གི་བསམ་བློ་འཁོར་ཏེ་ང་དེ་ཙོགས་ཀྱི་ཀ་བོ་ཁྱེད་དེ་ནི་ཉེས་པ་ཚང་མ་ཡོང་ཅེས་ཡིན་མཁན་ནི་རྒྱུས་ཤིག་མ་ནེ་མ་སོང་ཧ་མ་ནེ་མ་གོ་གསུངས་ནོག། དེ་ཙོགས་ཧ་མ་གོ་མཁན་རྒྱུས་མ་སོང་མཁན་བསམ་པ་མ་འཁོར་མཁན་པའི་བཞག་སྟེ། གཏི་མུག་ཆགས་སྡང་ཞེ་སྡང་གིས་ཟེར་ཏེ་དེ་ནི་ང་ཏང་གཙོ་བོ་ཡི་ཚང་མ་ཅི་བའི་ཁ་ནས་ཡོང་བ་ཀྱང་ཞུ་ན་ད་མི་ཤེས་པའི་གཏི་མུག་པའི་དེ་བའི་ཁ་ནས་ཡོང་བ་ནོག་གསུངས། ད་མི་ཤེས་གཏི་མུག་ཉེས་པས་གཞན་ལ་ཅི་གསུང་བ་མཛད་མཁན་ནང་བཞིན་ནི་འོ་ད་ང་ཏང་ཧ་མ་གོ་མཁན་རྒྱུས་མ་སོང་མཁན་མ་ཤེས་མཁན་དེ་བའི་བཞག་སྟེ་དེ་ནི་ང་ཏང་རང་ཕྱོགས་ལ་ཆགས་པ་གཞན་ཕྱོགས་ལ་སྡང་བ་དེ་ནི་དེ་ཙོགས་པའི་ཆགས་སྡང་ཡི་རྒྱུ་གཙོ་བོ་བཅོས་སེ་དེ་ནི་ང་ཏང་ད་སྡིག་པ་མ་ནེ་མ་མང་པོ་ཞིག་བསགས་འདུག་ཞུ་ནོག། ད་སྡིག་པ་མང་པོ་བསགས་མཁན་ལུས་སི་སྒོ་ནས་སྲོག་གཅོད་མ་བྱིན་ལེན་མི་ཚངས་སྤྱོད་པ། ངག་གི་སྒོ་ནས་རྫུན་ཕྲ་མ་ཚིག་རྩུབ་ངག་འཁྱལ། ཡིད་ཀྱི་སྒོ་ནས་བརྣབ་སེམས་གནོད་སེམས་ལོག་ལྟ་དེ་བས་སང་དེ་ནི་ང་ཏང་ཉེས་པ་ཆེ་ཤོས་སོ་དེ་ནི་ཡིད་ཀྱི་སྒོ་ནས་འབྲེལ་ཏེ་ཡོད་མཁན་ནི་སྡིག་པ་བོ་ཡིན་ཀྱག། ཅི་ཡ་ཞུ་ན་དེ་ནི་ང་ཏང་ལག་སང་དགོངས་གཅིག་གི་འགྲེལ་པ་ངོ་ནས་ན་ཆོས་ཀུན་སྔོན་དུ་ཡིད་འགྲོ་ཡིད་གཙོ་ཡིན་གསུང་བ་མཛད་དེ་འདུག་པ། ད་ཚང་མའི་སང་སྔན་ལ་བསམ་པ་རང་སྔན་ལ་ཆ་དགོས་ཟེར་ཀྱང་བསམ་པ་དེ་ནང་འབྲེལ་ཏེ་དེ་ནི་ང་ཏང་ལས་དགེ་སྡིག་མ་མང་པོ་ཞིག་བསགས་ཀྱང་གསུངས་པ་སང་དེ་ཙོགས་སེ་བསམ་པ་ངན་པ་རྩོག་པོ་ངན་པ་ད་ཀ་བོ་ཁྱེད་དང་བརྣབ་སེམས་གནོད་སེམས་ལོག་ལྟ་ནང་འབྲེལ་ཡོད་མཁན་ནི་སྡིག་པ་ཙམ་ཞིག་བསགས་ཏེ་ཡོད་ན་ཡང་། དེ་བོ་ཚང་མ་དེ་ནི་གཏི་མུག་གི་སེམས་ནང་འབྲེལ་ཏེ་ཡོད་མཁན་ནི་སྡིག་པ། འོ་དེ་ཙོགས་སེ་སྡིག་པ་བེད་སྤྱོད་ས་དེ་ནི་ང་ཏང་འདོད་ཆགས་དང་ཞེ་སྡང་གཉིས་ཀའང་ཡོང་བ་ནོག། འོ་དེ་ཟུག་གི་ད་ཆགས་སྡང་རྨོངས་གསུམ་མི་བཞག་སྟེ་ལས་བསགས་པ་སང་ལས་དེ་བས་བཞག་སྟེ་དེ་ནི་ངན་སོང་གསུམ་མི་ནང་སྐྱེ་ཅེས། འོ་དེ་ཡིན་མཁན་བེད་སྤྱོད་ས་ད་ཅི་ཡོང་ན་ང་ཏང་ཉོན་མོངས་པ་དེ་ནི་གཏི་མུག་ཤུགས་ཆེན་མོ་ཡོད་མཁན་ཁོ་རང་རང་རྒྱུ་བཅོས་ཏེ། འོ་དེ་ནི་ང་ཏང་ད་ཅི་ཆོག་ག་རེ། དུད་འགྲོའི་ལུས་རྟེན་ལ་སྐྱེ་བ་ལེན་ཅེས་དང་། ཉོན་མོངས་པ་ཞེ་སྡང་ཁོ་རང་རང་ཤུགས་ཆེན་མོ་བཅོས་ཏེ་རྒྱུ་བཅོས་ཏེ་དམྱལ་བའི་ནང་སྐྱེ་བ་ལེན་ཅེས་དང་། དེ་ན་ཙོགས་ཉོན་མོངས་པ་འདོད་ཆགས་ཤུགས་ཆེན་མོ་ཡོད་མཁན་པའི་དེ་ན་བའི་རྒྱུ་བཅོས་ཏེ། འོ་དེ་ནི་ག་ཟུག་ང་ཏང་ད་ཡི་དྭགས་སི་ནང་སྐྱེ་བ་ལེན་ནས་ཀྱང་། འོ་དེ་ཡིན་མཁན་པའི་བཞག་ས་ད། དེ་ཅི་ཆོག་ག་རེ་འདོད་ཆགས་ཞེ་སྡང་གཏི་མུག་མེད། འདོད་ཆགས་ཞེ་སྡང་གཏི་མུག་གསུམ། དེ་སྐྱེས་ལས་ནི་མི་དགེ་བ། མི་དགེ་བ་ལས་སྡུག་བསྔལ་འབྱུང་། དེ་བཞིན་ངན་འགྲོ་ཐམས་ཅད་དུ། ཟེར་ཏེ་དེ་ནི་སློབ་དཔོན་ཀླུ་སྒྲུབ་པའི་དེ་གསུང་བ་མཛད་དེ་འདུག་པ། འོ་དེ་ཡིན་མཁན་པའི་རྗེས་སུ་དེ་ནི་ང་དང་བདེན་པའི་ཅི་ཞིག་ཆོག་ག་རེ་འདོད་ཆགས་ཞེ་སྡང་གཏི་མུག་གསུམ་ལ་བརྟེན་ཏེ་དེ་ནི་ང་དང་ལས་མ་མང་པོ་ཞིག་བསགས་པ་སང་དེ་བའི་རྗེས་སུ་ད་ང་དང་ཚང་མ་ཅི་ཆ་ཀྱག་ཞུ་ན་ངན་སོང་གསུམ་མའི་ནང་སྐྱེ་ཅེས་ཅན་ནི་དེ་ནི་ག་ཟུག་ང་དང་ལས་འོ་དེ་ཙོགས་སེ་དེ་ནི་ང་དང་ལས་ཤིག་བསགས་ཀྱག། གསུངས་པ་སང་དེ་ཙོགས་ལས་བསགས་མཁན་ཚང་མ་དེ་ནི་ག་ཟུག་ང་དང་དོན་དག་མེད་མཁན་ནི་ལས། ཚེ་འདིའི་ཁ་དོན་དག་མེད་མཁན་མ་ཚད་པའི་ཚེ་ཕྱི་མ་ལ་ཡང་དོན་དག་མེད་མཁན་ནི་ལས་མ་མང་པོ་ཞིག་སྡིག་པ་མྱོང་ཅེས་ཅན་ནི་རང་གི་ཀ་བོ་ཁྱེར་ཏེ་ན་སྡུག་བསྔལ་བོ་ཁྱེར་ཏེ་ན་ཡིན་མཁན་ལ་ཧ་མ་གོ་བ་དེ་ནི་རང་གི་སྡུག་བསྔལ་བསགས་ཡིན་ཅེ་ན་ཆ་ཁ་ནས་ད་དེ་ཟུག་ཞིག་མ་ནི་མ་འགྲིག་དོ་བསམ་མཁན་ནི་འགྱོད་པ་ནང་རགས་ཏེ་བཤགས་པ་ཕུལ་དགོས་ས་ནོག་གསུངས་མཛད་མཁན་བོ། འོ་ད་དེ་རིང་ངི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།